ሓይሳም ወሓይሳት ምተቅብለት ቴሌቪዝዮን ኤሪትርያ፣ ቀድረ ሰላመትነ አትከበተ ዲብ እንብል፣ እግል ዮም ለዳለ አክባር እለ ሰዓት ለአቀርብ እግልኩም ስሌማን መሐመድ ሰዕድ አና። ከዘ በዐበይ አርእሱ እግል አንብት። ፈረዕ ዓዳት ወርያደት አቅሊም ጋሽ በርካ አሳር መዲነት አቁርደት እግል ልትሐፈዝ ምስል ስካን ሀድጋ። ዲብ ምዴርየት በሪክ ደዋዬሕ ጸዕደ ክርስትያን ለሀለ ከዛን አስነዮቱ 89 ምእተይት ክም በጽሐ ተሐበረ። መድረሰት ደንቤ ሰምበል ዲብ እምትሓናት ምግበይት ወካልአይት ደረጀት ንቃጥ ሰኒ ለአምጸው ደረሳሃ ሜዳልየት ሀበት። እስራኤል እት ቅጣዕ ቃዛ ናይ አጋር በሐር ወጀው ህጁም ክም ትወዴ ሐበረት። ዲብ አፍጋኒስታን እግል ሳልሳይ ዶል አርዐዳይ ምድር ከም ጀራ ተሐበራ። ዲብ ማላዊ ጃርየት ለህሌት ብቆት ሐፋነት ሞጅ ከሳር አዳም ተአተሌ ህሌት። ተፋሲል አክባር። ቅስም ዓዳት ወርያደት አቅሊም ጋሽ ባርካ፣ አሳር ገዲም መዲነት አቁርደት እግል ልትሐፈዝ እግል ልትነሳእ ለቡ ምስዳራት ለሀድጋ እጅትማዕ፣ እት ዮም 12 ኦክቶበር ምስል ስካን ወዳ። ሰብ መቅደረት አሳር ገዲም ሸባባት አክሊሉ ዐንዶም ወሙሴ ተክሌ እትላ ቀደመው፣ እብ ስወር ወእብ መሰል ለተላ ክቱብ፣ ተርቲባት አሳር ገዲም ወውርስ ዓዳት ወጠባይዖም ለአከስስ ተውዴሕ ፋዬሕ ሐቆለ ሀበው፣ ለትፈናታ ዘመናት ለሸሬሕ አሳር ገዲም መዲነት አቁርደት ሕፍዘት ወዲብላ መጽእ አጅያል ዐደዮቱ ሐዞቱ ውቅል ከምተ ሐበረው። ምዲር ዓም ቅስም ዓዳት ወርያደት አሰይድ እድሪስ ሳልሕ እብ ጀህቱ፣ ስካን ዲብ ድዋሮም ለሀላ አሳር ወብናእ ገዲም ዲብ ታብዖት ወሕፍዘት ከምሰልሁመ እብ ሰበቱ ሐብሬ ዲብ ጅምዐት እብ ፈዛዐት እግል ልሻርኮ አትፋቀዳ። ሙዲር ምዴርየት አቁርደት አሰይድ ኢሳቅ ጥዑም ህዬ፣ አሳር ወብናእ ገዲም ሕፍዘት ወዲብለ ገብእ ሀላ ጅህድ አበርካት ውድየት ክል መዋጥን መስኡልየቱ ከምታ እንዴ ፈህመ፣ ዶሩ እግል ለአበርክት ተሐሰባ። ምሻርከት ሐቆላ ወደው ህድግ ለዲብ ድዋሮም ለሀላ ብቆት ደማር ተሀንጦጥል ዲቡ ለህሌት ብናእ ገዲም ወአሳር ለታቤዕ ወሓለቱ ለትጌምም ጀሀት እግል ቲቂም ትፋነው። እብ ሰበብ ለቤዕ ወሽብህ ደማር እግል መደት ሰቦዕ ወሬሕ በራ ምን ክድመት ጋብእ ለጸንሐ ዲብ ምዴርየት በሪክ እዳረት ደዋይሕ ጸዕደ ክርስትያን ለሀላ ከዛን፣ እግል አስነዮቱ እብ ሰዳይት ማሽነሪ ገብእ ለሀላ ወራታት 89 ምእተይት ክም በጽሐ ተሐበራ። መስኡል ፈሬዕ ብንየት ተሕትየት ሐርስ አቅሊም ምግብ እንጂነር አብርሃም ዳንኤል ወለአሽቅል መርሕ ለሀላ እንጂነር ሕሩይ አማንኤል እት ለሀበዋ ሐብሬ፣ ለበርናምጅ እብ መዓወነት ቅስም ገማል ብናእ ምሽሮዕ ዐዲ ሀሎ ወምሻረከት ሸዐብ ልትሸቄ ክም ሀላ ሐቆለ ሐበረው፣ ለከዛን እብ ተማመት ክም ሰና 100,000 ምትር ሙካዕብ ማይ ናይ ጸቤጥ መቅደረት ከም ተሀሌ እግሉ ወደሐው። ለዲብ መንፈዐት አፍያት ወእንሱስ ለአከድም ከዛን መሕገዝ ማይ ናይለ አድዋር እንዴ አርሃ ዲብ ዐማር ሐርስ አበርካት እግል ሊዴ ክም ልትሰኤ ዲቡመ ሐበረው። መስኡል ምሽሮዕ ሰቦዕ ዐዲ ሀሎ አሰይድ በርሄ ንጉሴ እብ ጀህቱ፣ ካፍየት መቅደረት አዳም ወማሽነሪ እንዴ ትፈረረት ለሽቁል ዲብ መደት ሐጫር እግል አትመሞቱ እብ ፈዛዐት ከድሞ ክም ሀለው ሐበራ። ሃይበት ረአይ ህዬ፣ ስካን ዲብላ ከዛን ሰአየት ውቅል ከም ቦም ሐቆለ ሐበረው፣ እብ ወራታት ኬዋ ገብእ ለሀላ አሽቃል ሕፍዘት ማይ ወትርበት ወሽቅየት አክረት ወአሽረዐት እብ ለትወቀላ እግል ልክደሞ ዲቡ ትፋነው። ምን አስመራ እንክር ምውዳቅ ጸሓይ ሐድ 1 ኪሎ ሜትር ራይመት ለትትረከብ እዳረት ደዋይሕ ጸዕደ ክርስትያን ሐድ 9000 ስካን በ። እት መዲነት አስመራ ለህሌት መድረሰት ደንቤ ሰምበል፣ ዲብ ወጠንያይ እምትሓናት ምግበይት ወካልአይት ደረጀት ናይ ሰነት ድራሰት 2022 2023 ንቃጥ ሰኒ ለአምጸው 457 ደረሳ ሜዳልየት ሀበት። ማለ 14 ኦክቶበር እትላ ገብአት ዓደት፣ ሙዲር ናይላ መድረሰት መምህር ወረደ ብርሃን፣ ዓይነታ ለጀዋእዝ ለነስአው 183 ዲብ ወጠንያይ እምትሓን ካልአይት ደረጀት ምን 3 እስክ ታመት ነቁጠት 4 ለአምጸው፣ ከምሰልሁመ 274 ዲብ ወጠንያይ እምትሓን ሳምናይ ፈስል 90 ወምኑ ወለዐል ንቃጥ ለአምጸው ከምቶም ሐበራ። ለጀዋእዝ እግላ ደረሳ እግል ሔሰት ፍገሪት ጅህድ ትሩድ እግል ሊደው መስኡልየት ለለአረፍዕ፣ እግላ ተሉ ህዬ አሰሮም እግል ልተብዖ ለለአትናይት ከምቱ ሐቆላ ሸርሐ፣ ምን ዓም እምትሓን ለወደው ደረሳ ዲብ ወጠንያይ እምትሓን ሳምናይ ፈስል 93.8 ምእተይት፣ ዲብ ወጠንያይ እምትሓን ካልኣይ ደረጀት ህዬ 81.3 ምእተይት ክም ሐልፈው ሐበራ። ርክብት ለህሌት ዐውቴ ዓም ፍገሪት ጅህድ ደረሳ፣ ሙደርሲን ወዓኢላት ሙጅተማዕ ወሕኩመት ቱ ለቤላ መስኡል ለጅነት ዋልዴን አሰይድ ዮሐንስ ቀለታ ብጀህቱ፣ ለጀዋእዝ ለነስአው ዲብላ ተሌ ናይ ድሩስ ሄራሮም እብ ዐውቴ እንዴ አትመመው፣ ናይ ብሕታ ወናይ ወጠን ሐያቶም ለቀይር አምር ወምህነት እንዴ ተዐንደቀው፣ እግል ብዕዳም ደረሳ ወሸባባት እብ ፈዓልየት ሽቁል መሰል ሰኔት እግል ልግብኦ ትፋነ። ዲብ ፈሬዕ ውዛረት ተዕሊም አቅሊም ምግብ መስኡል ውሕደት መታብዐት ካልኣይ ደረጀት መዳርስ ወመምህር ዮሐንስ ሰለሙን ህዬ፣ ተዕሊም አሳሱ እብ ጅህድ ወአምራድ ወሀደፍ ደረሳይ ለአተንከበ ሰበት ቱ፣ ለጀዋእዝ ለነስአው በቃዐቶም እብ ለትወቀለት ደረጀት እግል ለአተላልዋ ትፋነ። መሕበር ሰብ ምራድ ኖስ መትበረዐት ደም አቅሊም ግብለት ወራታቱ እግል አውስዖት ከድም ሀላ። ተፋሲል እሊ ከበር ምን መንሱር ዑስማን ታብዑ። መሕበር ሰብ ምራድ ኖስ መትበረዐት ደም ፈርዕ አቅሊም ግብለት፣ ፈሀም ወፈዛዐት መጅተማዕ ለወቅል መሓደራት እግል ሐድ 450 ሄይበት ከዳማት መአሰሳት፣ መአሰሳት ተጃረት ዓም ወመሕበር ሰብ ተካሲ እት ዮም 12 ኦክቶበር ዲብ መዲነት መንደፈረ ወደ። መስኡል ለፈርዕ አሰይድ አብርሃም ዮሐንስ፣ እብ ለልትበደል ደም ለኢትትበደል አርወሐት እግል አንግፎት ራሐት ደሚር ለከልቅ፣ ኩሉ መዋጥን እግል ልተብዑ ለወጅብ ፍዕል ሰኒ ክምቱ ሐቆለ ሸርሐ። ዲብለ አቅሊም ዲብ ደረሰ ወሸቃለ ሕኩመት ሕዱድ ለጸንሐ ወራታት መትበረዖት ደም ብዕዳም ጀሃትመ እግል ልሻርኮ ዲቡ ክም ወጅብ ሐበረ። ለግደ ሀደፍ ናይለ መሕበር ናይ ዓኢለት መትበረዖት ደም እብ ምራድ መትበረዖት እግል በደሎት ክምቱ እንደ ሐበረ ህዬ፣ መአሰሳት ወአንፋር ዲብ መትበረዖት ደም ለቦም ፈዛዐት ወአበርካት እግል ልትወቀል መዓወነቶም እግል ልወቅሎ ትፋነ። ዲብ እስብዳልየት መርጀዕየት አቅሊም ግብለት በዐል መቅደረት ሕክምና አጀኒት ዶክቶር ሳምሶም አባይ እብ ጀህቱ፣ ረዘቆት በንከት ደም ምስል አንገፎት አርወሐት መዋጥኒን ዕላቀት ክም በ ሐቆለ ሐበረ። እብ ምራድ ኖስ መትበረዖት ደም ረዘቆት ለአግደ ዔማት ሰበት ቱ፣ ኩሉ መዋጥን እግል ልሻርክ ዲቡ ሊከ ቀደመ። ምዲር ምዴርየት መንደፈረ አሰይድ ህዝቅያስ ውህበቴ፣ ሐዞት ናይለ አትፋዝዖት ሐቆለ ሸርሐ፣ ፋዝዕ ዶር መዋጥኒን እግል ልበርክት አትፋቀደ። እት ሰነት 2013 ለትአሰሰ መሕበር ሰብ ምራድ ኖስ መትበረዐት ደም ፈርዕ አቅሊም ግብለት፣ ዲብ ሐምስ ምዴርየት እንደ ትመደደ፣ ወራታቱ ወዴ ሐቆለ ጸንሐ። እትሊ ወርሕ ጎና ዲብ ምዴርያት ሰንዓፈ፣ ሰገነይቲ ወእምኒ ሐይሊ አፍረዐት ንኡሽ እብ ተውሳክ ክም ለአቀይም ሕቡር ህላ። ነሐምደኪ መንሱረ ዑስማን። መክተብ ትራፊክ አቅሊም ቅብለት በሐር ቀያሕ ምስል እዳረት ጀብሀት ምፍጋር ጸሓይ እብ መትዓዋን ዲብ ደሐን ትራፊክ ለአረከዘ እጅትማዕ ምስል ሰዋጌን መካይን ክፈል ዴሽ ወአርካን ወዳ። ቃይድ ፖሊስ ትራፊክ ሜጀር ሀብቴ ገብሩ እትለ ሀበዩ ተውዴሕ፣ ብቆት ትራፊክ ዲብ አዳም ወመምተለካት ደማር ክቡድ ለአተሌ ክም ሀለ ሐቆለ ሐበራ፣ ሰዋጌን ዲብ ዳፍዖቱ እብ ፈዛዐት እግል ልሻርኮ አትፋቀዳ። እብ ዛሂረት ኪደት ቃኑን ትራፊክ ተሌ ለህሌት ብቆት ወከሳር እብላ ከስስ ሜጀር ሀብቴ፣ እትላ ሐልፈው ሰዕ አውርሐት አርበዕ ነፈር ለአፍኔት ወ28 ጀሬሕ ለሰበበት 23 ብቆት ከም ጀሬት ሐቆለ ሐበራ፣ ዝያድ 200,000 ናቅፋ ለልትዋገም ናይ መምተለካት ደማር ከም ጀራ ሸርሐ። ሰበብላ ብቆት ቀዋኒን ትራፊክ እብ ኪደት ክምቱ እንደ ሐበራ ህዬ፣ ምን ቅያስ ወለዐል ሰዓይ፣ መሳፈት ይዕቅበት፣ አውለውያት ይሂበት ለአግዳ አስባብ ክም ዐላ ወደሐ። መስኡል እዳረት ጀብሀት ምፍጋር ጸሓይ ሌተናል ኮሎኔል አብርሃ እብ ጀህቱ፣ ቃኑን ትራፊክ ሐሸሞት ፈዓልየት ፋዜዕ ሙጅተማዕ ከምቱ ሐቆለ ሐበረ፣ ዲብ አርወሐቶም ወአርወሐት ናይ ብዕዳም እግል ልጅሬ ለቀድር ከሳር እግል ዳፍዖት ሜርሐት መካይን ቀዋኒን ትራፊክ እግል ልተብዖ ወፈዛዐቶም እግል ልወቅሉ አትፋቀደ። ምተቅብለትነ አዜ ህይ ሐቆለ ሐጫር መተዓደይት ሙሲቀት በአክባር ካርጅ እግል አቅብለኩም ቱ። መርሐበ ብኩም እብ ድግመን። ዝያድ ኦሮት ሚልዮን ስካን ቅብለታይ ቃዛ እት መደት ሐጫር እግል ልጋዕዞ ለሐዘረት እስራኤል፣ ዲብላ ቅጣዕ ናይ አጋር በሐር ወጀው ህጁም ከም ትወዴ ሐበረት። እብላ እስራኤል ለነሰአታ ምስዳር፣ ለስካን ሕዩራም ከም ሀለው ሸክወት ለቀደመት መነዘመት ምጅልስ ቅራን፣ ምስዳር እስራኤል ሰቀታ። መነዘመት ምጅልስ ቅራን ዲብ ሸርሓ፣ ሰብ መዝ እስራኤል እብ ቁሉዕ ፈና ጅንስ ለለዐዝም ሸሬሕ ለአፈግሮ ክም ሀለው እንዴ ሐበረት፣ ትትነሰእ ለህሌት ምስዳር፣ እግላ እት ሰነት 1984 ወ1967 ለገብአ መትሸዕታር መላይን ውላድ ፈለስጢን ለደግም ከምቱ ሸክወት ቀደመት። እምበል እሊ፣ እስራኤል እብ ሐርብ ረድ ህጁማት እንዴ አመስመሰት፣ ሰሪት ጅንስ ውላድ ፈለስጢን ተአጀሬ ክም ህሌት፣ ፍንቲት ልኡክ መነዘመት ምጅልስ ቅራን ፍራንቺስካ አልባኔዝ ሸክወት ቀደመት። እሊ ክእነ ዲብ እንቱ፣ አሜሪካ ካልአይት ጣኢራት ለትጸውር መርከብ ገዛፍ ዲብ አጥራፍ እስራኤል ክም ነድአት ሐበረት። እላ ምስዳር እላ መትአታታይ ቅዋት አቃሊም ዲብላ ሐርብ እግል ክርዐት ወፈዋኢድ አሜሪካ እግል አድመኖት ለአመማ ክምቱ መክተብ ድፋዕ አሜሪካ ሐበራ። እብ ጀሀት ብዕደት፣ ዲብ ቅጣዕ ቃዛ ክርዱናም ለሀለው ጅንስየት አሜሪካ ለቦም ምስል ምስር እባ ለለአትራክብ ክጡጥ ረፋሕ እግል ልፍገሮ፣ እት ፍንጌ አሜሪካ ወእስራኤል ለአትበጽሐ እትፋቅ ምስር ክም ረፍደቱ ተሐበራ። ሕኩመት ምስር አስክላ ዲባ ቅጣዕ ክርዱናም ለሀለው ፈለስጢንይን ጠለባት አሳሲ እግል ልእቴ አውለውያት ክም ቀደመት ተሐበራ። እስራኤል ዲብ ቃዛ ለአትወድዩ ህጁማት ክም ተአተላልዩ ለሐበራ ተቃሪር፣ ዐደድላ ቀተለው ፈለስጢንይን ዲብ ዝያድ 2300 ክም ወቀለ ሐበረው። እብ ተውሳክ፣ ህጁማት እስራኤል ዲብ ቃዛ ዛሂረት ህጁም እርሃብይን ዲብላ እስራኤል ለአይዳ ለሀለያ ድወል ምውዳቅ ጸሓይ እግል ሊዚድ ክም ቀድር ጌመመ። እሊ ለአትሐበራ ዲብ ፈረንሳ እት መድረሰት እባ ጀረ ህጁም ዎሮት መደርስ ክም ትቀተለ ወብዕዳም ክልኦት ክም ትጃርሐው ሐቆለ ትነሸራቱ። ዲብ አፍጋኒስታን ሽርብ ናይላ እት ዮም 7 ወዮም 11 ለጀሬት ክልኤ ብቆት አርዕዳይ ምድር እንዴ ኢትበዴ፣ እት ዮም 15 ኦክቶበር 6.3 ሬክተር ለቅያሱ ሳልሳይ አርዕዳይ ምድር ጀራ። ዲብላ ሐድ 30 ኪሎ ሜትር ምን መዲነት ሄራት እንዴ ሬማ ለሀላ ድዋራት፣ ዲብ ሐድ 6 ኪሎ ሜትር ቆሪና ለቡ እብላ ጀራ አርዕዳይ ተሐት ምድር ምን ልውሕድ ዎሮት ነፈር ዲብ መይት ዝያድ 100 ክም ጃርሐው ሰብ መዝ አፍጋኒስታን ሐበረው። እት ዮም 7 ኦክቶበር እባ ጀሬት ሕድ ለአትሸቢህ ብቆት ሐድ 2000 ነፈር ክም ፈነው ወአምአት ብዕዳም ክም ጃርሐው ተቃሪር ለሐብር። ዝያድ 90 ምእተይት ምና ብቆት ለጀሬት ዲቦም አንስ ወአጀኒት ክም ቶም ህዬ ተሐበራ። እት ዮም 11 ኦክቶበር እባ ጀራ 6.3 ሬክተር አርዐዳይ ምድር፣ ላኪን ዲብ አዳም ለአጀሬት መደረት ክም ይዐለት ተቃሪር ሐበረው። ሐቆ ምጽአት ጣሊባን ዲብ ስልጠት ሐዝር ለገብአ ዲበ አፍጋኒስታን፣ ዲብ ክቡድ መሻክል እቅትሳድ ክም ህሌት ለልሐብር ተቃሪር፣ ብቆት ለአጀሬት ዲቦም እግል ስድየት መጋብሀት ትርድት ጋብአት ክም ህሌት ለሐብሮ። ዲብ አፍጋኒስታን እብ ዓመት ዲብ አድብር ህንዱ ኩሽ ህዬ፣ እብ ፍንቱይ ብቆት አርዐዳይ ምድር እብ ትሉሉይ ክም ጀሬ ልትሐበር። ዲብ ድዋራት ርሒብ ማላዊ ጃርየት ለህሌት ብቆት ሐፈነት ሞጅ ናይ አዳም ከሳር እግል ኢተአትሌ ልትፈረህ ሀላ። ሕኩመት ማላዊ መዋጥኒን ምን ጠቢዐታይ ብቆት እግል ዳፍዖት ምስዳር እግል ልንስኦ ሊካ ሐቆላ ቀደመት። እብ ዕምር ዐባዪ ላቶም ወአጀኒት እበ ትቀደረት እት ከርስ አብያት እግል ልስከኖ ትፋኔት። እትሊ ወሬሕ ኦክቶበር፣ ሐፋነት ድቅብት ለበዝሐ ዲበ ሓለት ጀው እግል ትትርኤ ጠቢዒ ምንማቱ፣ ዲብ ማላዊ ትትርኤ ለህሌት ሓለት ጀው ኢልኒኖ ለከልቀዩ መትቀያያር ጀው እባ ልትጻበጥ፣ ዲበ ደውለት ሐፋነት ምን ቅያስ ወለዐል ለበዝሐት ዲበ ሓለት ጀው ክም ህሌት ሰብ መቅደረት ሜትሮሎጂ ለሐብሮ። ዲብ ድዋራት ርሒብ ማላዊ ቅያስ ሐፋነት ጀው ምን 40 እስክ 44 ዲግሪ ባጽሐት ክም ህሌት ተቃሪር ሜትሮሎጂ ለሐብሮ። ከምተቅብለትነ አዜ ህዬ አርእስ አክባር እግል እድገም እግልኩም። ፈሬዕ ዓዳት ወርያደት አቅሊም ጋሽ በርካ አሳር መዲነት አቁርደት እግል ልትሐፈዝ ምስል ስካን ሀድጋ። ዲብ ምዴርየት በሪክ ደዋይሕ ጸዕደ ክርስትያን ለሀላ ካዛን አስነዮቱ 89 ምእተይት ከም በጽሐ ተሐበረ። መድረሰት ደንበ ሰምበል ዲብ እምትሓናት ምግበይት ወካልአይት ደረጀት ኑቃጥ ሰኒ ለአምጸው ደረሳሃ ሜዳልየት ሀበት። እስራኤል እት ቅጣዕ ቃዛ ናይ አጋር በሐር ወጀው ህጁም ክም ትወዴ ሐበረት። ዲብ አፍጋኒስታን ሳልሳይ ዶል አርዐዳይ ምድር ከም ጀራ ተሐበራ። ዲብ ማላዊ ጃርየት ለህሌት ብቆት ሐፋነት ሞጅ ከሳር አዳም ተአተሌ ህሌት። ከሐይሳም ወሐይሳት ምተቅብለትና አክባር ዲብለ ተማም ስለተሌ በራምጃትና መታብዐት ወኪለት ዲብ ንተምኔ ንሳረሕ።